ຫຼັງຈາກທີ່ໂຈນກະປອກກະແປກເຂົ້າມາໃກ້ຕົວສຸສາແລ້ວ ສຸສານັ້ນກໍຢ້ານທັນທີ. ເອົ້າ ກູຕາຍຄັກ ກູຕາຍຄັກ ກູຕາຍຄັກ. ອຸ້ຍ ຫົວໃຈຂາດເຕັ້ນ ເຮົາຕ້ອງພັກຕົງນີ້ກ່ອນ. ເມື່ອພວກເຂົາທັງສາມໄດ້ນັ່ງລຸ່ມຕົ້ນໄມ້ນັ້ນ ສຸສາກໍແຮ່ງຢ້ານທັນທີ. ຄິດຈະວ່າເຮົາຊິຊະນະພວກມັນບໍ່? ເຮີ ກູວ່າບໍ່. ຄັນເຮົາມີຂອງຂັງຫັ້ນ ເອີ ຊິຊະນະມັນຢູ່ດອກ ເຂົາວ່າ. ເວົ້າມີເຫດຜົນ. ທັນໃດນັ້ນ ສຸສາກໍຍ່ຽວແຕກ. ເອີ ນ້ຳອີ່ຫຍັງຫວາ? ເອີ ຫຼືວ່າເປັນນ້ຳສັກສິດ? ອ້າຍ ອ້າຍ ກູເອົາດ້ວຍ ກູເອົາດ້ວຍ. ເມື່ອສຸສາເຫັນເປັນເຊັ່ນນັ້ນ ສຸສາກໍຂີ້ແຕກທັນທີ. ອ້າຍ ອ້າວ ນີ້ມັນຂອງແທ້. ອ້າວ ຂອງປອມ ຂອງແທ້ ນີ້ມັນຂີ້ ນີ້ມັນຂີ້ເອີຍ ນີ້ມັນຂີ້ ນີ້ມັນຂີ້ເອີຍ ເອີຍ. ຮະ ທາງຫຼັງມຶງນະ. ອ້າຍ ຖ້າກູນະ ຖ້າກູນະ. ເມື່ອສຸສາເຫັນເປັນເຊັ່ນນັ້ນ ສຸສາກໍຈັບປືນຂອງພວກເຂົາກັບບ້ານທັນທີ. ມຶງແມ່ນໃຜ? ບໍ່ຈື່ຂ້ອຍບໍ່? ຂ້ອຍຊື່ສຸສາ ຂ້ອຍກຳລັງມາແຕ່ສະໜາມຮົບ ຂ້ອຍກໍໄດ້ໄຊຊະນະພວກເພິ່ນ ແລະນີ້ຄືປືນຂອງພວກເຂົາ. ເຮົາໄດ້ຊະນະແລ້ວບໍນີ້? ເມື່ອຜູ້ໃຫຍ່ບ້ານໄດ້ຍິນເປັນເຊັ່ນນັ້ນ ຜູ້ໃຫຍ່ບ້ານຈຶ່ງຈັດຕັ້ງສຸສາເປັນລາຊະວົງທັນທີ. ເມື່ອສຸສາໄດ້ຢູ່ໃນວັງນັ້ນຄັບ ສຸສາກໍເກີດມີລູກໜຶ່ງຄົນ ຊື່ວ່າ ຈອບຈາບ. ຢູ່ໃສພໍ່ ພໍ່ ພໍ່ ອ້າຍ ພໍ່ ພໍ່ ອີ່ພໍ່. ເຊິ່ງຜູ້ລ້ຽງຈອບຈາບນັ້ນກໍຄືຈຸ້ມກັບຈິມ. ອ້າຍ ເປັນຕາຢ້ານເດ້ ເປັນຕາຢ້ານ. ສ່ວນສຸສາກັບເຈີຍນັ້ນກໍໄດ້ມີແຕ່ຄວາມສຸກ. ຈົບບໍລິບູນ. ໂປດຢ່າລືມກົດໄລ ກົດຕິດຕາມໃຫ້ຜົມດ້ວຍນະຄັບ ເພື່ອເປັນກຳລັງໃຈ. ໄຍ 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 ໄຍ.